ະບາຍດີຮອບບ່າຍຈ້າພີ່ນ້ອງ ສະບາຍດີອີກຮອບຈ້າພີ່ນ້ອງ. ມື້ນີ້ຂະໝົກຂະໝຸ້ນຈ້າ ແຕ່ເຊົ້າແລ້ວຈ້າ ຊື້ຂອງອັນເຄື່ອງປຸງມາຫຼາຍຈ້າມື້ນີ້ ເບ້ຍຜັກຕັງສາຍກະຊື້ ຜັກເສີມກະຊື້ ຍັງຜັກກາດຊອມອີກ ໄປເອົານຳແມ່ນ້ອງໂຊກອີກຮອບໜຶ່ງ ມື້ເຊົ້າພີ່ນ້ອງ ມັນບໍ່ພໍນານ ໄປປູກມື້ແລງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມເດີພີ່ນ້ອງເອີຍ. ມາຕຽມເຄື່ອງປູກໃຫ້ລຸງພອນກັບນ້ອງບອຍກ່ອນ. ວ່າຊິບໍ່ໄດ້ກະທຽມ ໄປມື້ເຊົ້ານະ ພັດເຂົາເຈົ້າເຫັນເຂົາເຈົ້າຂາຍ ເລີຍຊື້ມາພີ່ນ້ອງ. ແຕ່ວ່າບໍ່ແມ່ນກະທຽມໂທນຫັ້ນລະ ກະທຽມທຳມະດາ ກະທຽມນ້ອຍ ກະທຽມໄທນີ້ແຫຼະພີ່ນ້ອງ. ປ້າບົວຊື້ 60 ບາດນີ້ ໄດ້ຊ່ຳນີ້ 60 ບາດໄດ໋ນີ້ພີ່ນ້ອງ. ອັນນີ້ 110 ບາດ ຫອມແດງ ໄດ້ຫຼາຍ ໄດ້ຫຼາຍກວ່າຊື້ຢູ່ບ້ານເຈຊີພີ່ນ້ອງ. ເພາະວ່າເພິ່ນເຮັດຖົງບັກໃຫຍ່ເລີຍເດ້ ຖົງລະ 100 120 ແຫຼະ ຕໍ່ເພິ່ນ ຕໍ່ເພິ່ນ ເພິ່ນກໍເລີຍຫຼຸດໃຫ້ 110 ບາດ. ຕໍ່ນະຈ້ະ ຮະ ຊວດ ຊວດ ພຸ້ນເດ້ນະ ດ້າມຊວດ ແຕ່ວ່າເກເດທາງລົງນະ ບໍ່ແມ່ນຊະບໍ? ຕື່ນເດ້ ມາເຄາະໄກ່ຊະເດ້. ກ່ຽວກັນລຸດກະເບິ່ງ. ລີມເຮີ້ຍ ລີມມັນບໍ່ດີເນາະພີ່ນ້ອງ. ມາດາມຂ້ອຍກໍລຸຍເປັນລຸຍເດ້ພີ່ນ້ອງ ມື້ນີ້ມາດາມຂ້ອຍນະ. ຮະ ປູກອີ່ຫຍັງຊັ້ນບໍ? ນີ້ເດ້ ຜັກບົ່ວຜັກທຽມນີ້ເດ້ ຂ້ອຍຕຽມໃຫ້ຢູ່ນີ້. ອ້າວ ຜັກຕັງສາຍແດ່ ຜັກເສີມແດ່. ເຄຍໄວ້ແລ້ວແຫຼະ ກະເຄຍໜ້ານັ້ນ ອັນໜ້ານັ້ນແລ້ວ ແລ້ວກະເຄຍຝຸ່ນໃສ່ໜ້ານັ້ນນະ ຕໍ່ໂລດແຫຼະ. ຕໍ່ຜັກກາດຊອມແລ້ວ ແລ້ວກະຕໍ່ຜັກອັນນະ ຜັກບົ່ວຜັກທຽມຕໍ່ໄປໂລດແຫຼະ. ຂະໝຸກຂະໝຸ້ນກັນໄດ໋ບາດນີ້ພີ່ນ້ອງເອີຍ ເລັ່ງແລ້ວບາດນີ້. ຫຼ້າສວຍແຫຼະ ຂອງໝູ່ອອກເບິດແລ້ວເດ້ ຂອງເຈົ້າຂອງເພິ່ງເລີ່ມ. ຮູ້ສຶກວ່າມັນຫຼ້າມັນສວຍແຫຼະ ປົກກະຕິກະເຮັດຮົ້ວເຮັດສວນ ກະກ່ຽວເຂົ້າແລ້ວກະແມ່ນລຸຍກັນໂລດເນາະ. ອັນນີ້ຜ່ານມາເປັນເດືອນແລ້ວ. ເຢັນຢູ່ ສະບາຍ ສະບາຍ ສະບາຍແທ້. ພີ່ນ້ອງ ຊິໃຫ້ເບິ່ງ ໄດ້ຍິນແຕ່ສຽງ. ເອົາອີ່ຫຼີອີ່ຫຼໍໄດ໋ພີ່ນ້ອງ ເບິດມື້ເບິດເວັນໄດ໋ມື້ນີ້ນັ້ນ. ບອຍ ບອຍເບິ່ງໄດ໋ບອຍ ໃຄອີ່ດອກເຮັດກັບນ້ອງບອຍ ນ້ອງບອຍບໍ່ເວົ້າຫຍັງ. ຄັນກັບນ້ອງບິກນີ້ ໂອ້ຍ ຈ້ຳຊິໃສ່ໃຫຍ່ກັນແລ້ວປານນີ້ນະ. ເປີດ ຊິວ່າແນວໃດ? ເອົາຝຸ່ນ ຂັ້ນຕອນເອົາຝຸ່ນຈ້າພີ່ນ້ອງ ຂັ້ນຕອນເອົາຝຸ່ນມາປະສົມໝົດຊິປູກບາດນີ້. ໂອ້ຍ ໂອ້ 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 ເອົາໃຫ້ສຸດເນາະພີ່ນ້ອງເນາະ ເອົາໃຫ້ສຸດ. ເສັດງານແລ້ວກະຈອງສີມະຫາໂພດ່ວນເດີບອຍ. ຈອງຄິວເດີ ຈອງຄິວຮັບຢາຢູ່ສີມະຫາໂພເດີ. ແມ່ນຕ້ອງຕາມບໍ? ບໍ່ ເພິ່ນຊິວ່າຈັ່ງໃດຈ້າພີ່ນ້ອງ ເຫຼືອຢູ່ເຫຼືອກິນເດີ ຜູ້ເຂັນລົດເຂັນ ເຂັນຝຸ່ນ ຕອນເຊົ້າພັດຂຸດດິນ ຕອນບ່າຍມາເຂັນຝຸ່ນຈ້ະ ເຄື່ອງປູກເພິ່ນ. ຕົກລົງແລ້ວໄດ້ຈັກແນວປູກແລ້ວ? ຍັງ ຕຽມໄວ້ຊື່ ນ້ອງ ຫາແນວປູກໃຫ້ແດ່. ຢາກໃຫ້ฉัນປູກຫຍັງກໍສົ່ງມາເດີຄ່ະ. ໂອ້ ຢາກໃຫ້ฉัນປູກຫຍັງກໍສົ່ງມາດ່ວນໆ ຕຽມດິນໄວ້ແລ້ວ. ສົ່ງມາເປັນແກັດພຸ້ນເດີພີ່ນ້ອງ. ຈ້າ ສົ່ງມາເປັນແກັດເປັນລັງ ບໍ່ໃຫ້ເຈັບ ບໍ່ໄດ້ຫຼັບບໍ່ໄດ້ນອນໂລດເດີ. ຢາກໃຫ້ฉัນປູກຫຍັງກໍສົ່ງມາເລີຍຄ່ະ. ໂອ້ຍ ປວດ ຫົວຈະປວດປ້າບົວວັນນີ້. ແຕ່ກໍເອົາ ມີສີສັນດີເນາະພີ່ນ້ອງ. ດີກວ່າເທີບໍ່ລຸກມາເຮັດອີ່ຫຍັງ ລຸກມາແລ້ວປ້າບົວກໍໄດ້ຫົວຍ້ອນ. ພໍບໍ່ຄຽດກັບເທີ. ອ້າວ ໂຍກ ອ່ະ ໂຍກ. ເອົາຈັງບໍ່ໄດ້ເລື່ອງດອກ. ຮະ? ເອົາຈິງເອົາຈັງບໍ່ໄດ້ເລື່ອງດອກ. ແມ່ນ ມັນເມື່ອຍ ເອົາຈິງເອົາຈັງນະ ເອົາແບບນີ້ລະ. ໂອ້ຍ ໂທດທີພີ່ນ້ອງ ປ້າບົວຍ່າງ. ມາອີກແລ້ວ. ລົດຢາງແບນແລ້ວນີ້. ໃຄແນ່ແຕ່ເຮັດກັບນ້ອງບອຍຫັ້ນລະ ນ້ອງບອຍບໍ່ຄ່ອຍເວົ້າຄ່ອຍແຍ່ປານໃດ. ຄັນກັບນ້ອງບິກນີ້ ອ້າກ້ອຍ. ອ້າວ ໂອ້ຍ ປະສົມກັນບໍ່? ສົມໄປໂລດ. ແລ້ວເຈົ້າກໍເອົານຳລາວນີ້ກວ່າເຮີ້ຍ. ບໍ່ໄດ້ ອັນ ບອບບາງກໍບອບບາງເຖາະ ລົດເຂັນນັ້ນເຂັນປູນນີ້ ຂ້ອຍຍົກໂລດຈ້າ ຂ້ອຍບໍ່ໄດ້ຊຸກຈ້າ ບໍ່ທັນໃຈຈ້າ. ເອົາ ຕັກໄປໄວ້ແດ່. ເອີຍ ເຫຼືອກິນ ເຫຼືອກິນເຫຼືອຢາກ ພີ່ນ້ອງເອີຍ. ປ້າບົວກໍຊິບໍ່ໄດ້ເຮັດແນວຜັກແລ້ວ ມື້ນີ້ຊິບໍ່ມາຫົວມາພາກຢູ່ນີ້. ໂອ້ຍ ຂີ້ຝຸ່ນໄງກຸ້ມໆ ຊຸດຫັ້ນນະ ຊຸດຂາວ ພັດໄປ ອັນ ໄປເອົາຂີ້ຝຸ່ນໄຟພີ່ນ້ອງ. ອັນ ພີ່ນ້ອງພໍຊິຄິດອອກຢູ່ຕິເນາະ ຂີ້ຝຸ່ນໄຟດຳໆ ນັ້ນນະ. ແລ້ວເພິ່ນກໍຊິບໍ່ຊັກເດີຈ້າ ບັດຕອນເພິ່ນຖອດເພິ່ນກໍພາດໄວ້ໂລດເດີ ບັດມື້ໃໝ່ມາເພິ່ນຄິດ ເອົາຄວາມຈິງມາເວົ້າ ມື້ໃໝ່ມາເພິ່ນກໍຈັບໃສ່ອີກ ກໍເປັນ ອັນມັນເປັນຈຸດດຳໆ ກໍຖືວ່າລາຍຊຸດອີກໄດ໋ພີ່ນ້ອງ. ເປັນປະເພດມາ ສູດຂອງເຈ້ຈຽບຫັ້ນເດ້ ຊິເອົາຄວາມຈິງຫຍັງເວົ້າສູດໃຫ້ພີ່ໃຫ້ນ້ອງຟັງ ສູດໃສ່ບໍ່ຊັກຫັ້ນນະ ໃສ່ລະພາດໄວ້ນະ ພາດພຶ່ງໆ ໄວ້ໃຫ້ກິ່ນມັນອອກເບິດ ແລ້ວມັນບໍ່ ກິ່ນມັນບໍ່ອອກເລີຍ ໃສ່ໃໝ່ຈ້ະ ເຂົາຮຽກວ່າຊັກແຫ້ງ. ໂອ້ຍ ເມື່ອຍເດ້ ເມື່ອຍນຳເດ້. ມັນຕ້ອງປະສົມກັບອັນງົວ ຂີ້ງົວນຳ ບັດແລ້ວລາວກໍເອົາສ່ວນໆ ເຈົ້າກໍໄປຖອກໃສ່ວັງໂຕນັ້ນອີກໜ້ອຍໜຶ່ງ ເຮີ້ຍ ບັດແລ້ວກະ ສະໄປເຮີ້ຍ. ກ່ອງເປັນກ່ອງເປັນກ່ອງຢູ່. ແມ່ນແຫຼະ ເພິ່ນຄົນພຸ້ນ ຕຽມໃສ່ອັນໝ່ອງແປງເພິ່ນ ເພິ່ນເຮັດແລ້ວແລ້ວໄດ໋ ແປງເພິ່ນນະພີ່ນ້ອງ ເພິ່ນເອົາຈົນບໍ່ ອັນ ຈົນບ່າຍເພິ່ນວ່າ ປ້າບົວຂຶ້ນກ່ອນເພິ່ນ ຖອດເກີບໃສ່ບັກຢ່າງຄັກ. ນຳໄປ. ເຮັດເປັນສາມແປງໃຫ້ພໍດີ. ຕາລົງໃນປີ ເຄັມມາແລ້ວ ໃສ່ຫຼາຍບໍ່ໄດ້ໃດ໋ ມັນກໍຕາຍເທົ່ານັ້ນແລ້ວ. ໃສ່ຝຸ່ນອັນນີ້ໄປກໍພໍແລ້ວ. ຝຸ່ນອັນຈູດຂີ້ແກບນີ້ມັນຈະເຄັມແຮງແທ້ໆໃດ໋ ເຮົາຊິໃສ່ໜາບໍ່ໄດ້ ແຕ່ວ່າມັນກໍເຮັດໃຫ້ດິນເຮົາຍົງໆເດ້ ຂີ້ແກບເພິ່ນເນາະ. ພໍສາກ່ອນເດີ ຢ່າໃສ່ຫຼາຍໆເດີ. ມາ ມື້ເຊົ້າເພິ່ນຕົກໃຈ ກ້ອງເພິ່ນອວຍເຂົ້າໄປຫາອັນແມ່ໃຫຍ່ ທີ່ໄດ້ ມັນຈັບ ມັນຊິແມ່ນມັນໂຟກັສປ້າບົວຫັ້ນແຫຼະພີ່ນ້ອງ ບໍ່ແມ່ນດອກ ປ້າບົວຍ່າງເອົາອັນຂອງມາວາງໄວ້ຫັ້ນເດ້ ມັນກໍເລີຍຕາມໂຟກັສປ້າບົວ. ໂອ້ ຖ້າສີດຝຸ່ນ ພໍແລ້ວ ໄປອັດ ໂອ້ຍ ໂອ້ຍ ຂໍໂທດເດີພີ່ນ້ອງ ຂໍໂທດເດີ ຕະໂກນໃສ່ພີ່ໃສ່ນ້ອງ. ພີ່ນ້ອງຈະໄປເອົາດ້ວຍ. ເຮີ້ຍ ເອີຍ ເມື່ອຍກໍບໍ່ໄດ້ເປັນເດີ ເຫັນວ່າແນວນີ້ກໍໄດ້ເດີ ເປັນໄດ້. ອ້າວ ລຸງພອນກໍຈະ ໂອ້ ຢ່າພ້າວກ່ອນ ຢ່າພ້າວກ່ອນ ລຸງພອນຫວັດດີໃໝ່. ສະບາຍດີພີ່ນ້ອງ. ເຕັມໜ້າເຈືອກເຜືອກ ມາເຮັດຕໍ່ເຮົາ. ມາພີ່ນ້ອງ ມົວແຕ່ໄປຫົວຂວັນເຈ້ຈຽບນະ ບໍ່ແລ້ວຈັກເທື່ອລະ ແກະກະທຽມປ້າບົວນີ້ ມາແກະໃຫ້ເສັດກ່ອນ. ເຈົ້າ ເສຍລາມັນເຄັມໂພດ. ເຄັມຢູ່ແລ້ວ ຝຸ່ນນັ້ນ ຝຸ່ນປານນັ້ນ ໃສ່ຊິບາງໆ ສອງສາມອາທິດ ໃສ່ໃໝ່. ເອີ ໃສ່ຊ່ຳອັນນັ້ນຊະ. ເຫັນບໍ່ ເຮົາຕູບຂອງຜູ້ຍິງ ແຮງງາມຫຼາຍຕາຍຊ້ຳ. ບໍ່ທັນໄດ້ເດີນໄປໃສ່ນ້ຳເຂົາກໍຕາຍ. ເຈົ້າກໍປູກແນວລະລັອກ ແນວລະລັອກ ລະລັອກໄປ ຈັກໜ້ອຍກໍຊຸມນັ້ນກໍອອກ ແລ້ວກໍກ້າຊຸມນັ້ນຕໍ່ອີກເດ້ ເບ້ຍເອີ້ນບົງຊຸມນັ້ນແຫຼະ. ຕ້ອງປູກເປັນຊ້ຳເປັນຊ້ຳເອົາ ກະຫຼ່ຳ ປູກພ້ອມກັນແລ້ວກິນບໍ່ທັນ. ຜັກກາດແກ້ວ ຜັກສະຫຼັດ ໄດ້ກະຫຼ່ຳເນາະ ກະຫຼ່ຳກະກ້າໄດ້ອອກ. ໂອ້ຍ ລົມເຢັນໆ ຢູ່ຖຽງນານີ້ ເຢັນສະບາຍ. ລົມພັດເຢັນ. ບໍ່ເຢັນເດ້ເນາະ ພັດເຢັນເລີຍລະ. ລົມພັດເຂົ້າດອກ ຫົວໃຈອ້າຍລໍຟັງຂ່າວ. ທີ່ເຄີຍເວົ້າກັນ. ບໍ່ແມ່ນຜັກບົວດອກນະບໍ່ ຫົວຍາວໆ ນັ້ນນະເຮີ້ຍ? ຜັກບົວບໍ່ເປັນດອກນະ ມັນຫົວປ້ອມໆ ບໍ່ແມ່ນບໍ່? ບົວແບ່ງເປັນໃດ? ບໍ່ ອັນແບ່ງກະແບ່ງວ່າພື້ນອັນນີ້ນະ ມັນມີແບບທັນເປັນດອກກັບບໍ່ເປັນດອກຫັ້ນເດ້. ເບິ່ງນີ້ຄືຢາກແມ່ນຜັກບົວດອກນີ້ ມັນຫົວຍາວໆ. ປູກມັນແລ້ວນະ ຊື້ມາ. ປູກຄືຊັ້ນແຫຼະ. ມັນແຊ່ນ້ຳແລ້ວກໍຄືລະໄມ້ເນາະ. ພໍດີແລ້ວລາວຊິ ຂ້ອຍລືມເບິ່ງແມ່ໃຫຍ່ ຂ້ອຍກໍດຽວຜັກບົວປ້ອມ ຜັກບົວຍາວ ອັນນີ້ກໍຄືເຈົ້າ. ເອົາເງິນຈາກຢູ່ຢູ່ໃສ ລາວແຮ່ງກໍໃຈດຳ ບໍ່ຊື້ຊ່ອຍລາວບໍ່ໄດ້ເລີຍ ໃຈດຳ ລາວວ່າໂລດໄດ໋. ໃຜ? ແມ່ໃຫຍ່ນັ້ນແຫຼະ. ຍັງອັນນີ້ຜັກນີ້ເປັນຫຍັງບໍ່ໄດ້ ຜັກທາງຊ້າຍ. ໂອ້ຍ ເຂົາຂາຍເລໃຫ້ 10 ບາດ ເອົາເທາະ ໄດ້ຈັກຫ້າຕົ້ນກໍຄຸ້ມຄ່າແລ້ວລະ ບົ່ງໆ ໄປເບິ່ງ. ຕິດຢູ່ ຕິດ ບີບແໜ້ນໆ ບີບເຫງົາມັນນະ ທຳບໍ່ ມັນບີບລົມໆ ເຫັນບໍ່ ມັນຍຸບລົງເບິດເລີຍ ບີບບໍ່ຈັບຮາກມັນແມ່ນຄັກ ຕ້ອງບີບປັບ ບີບປັບ ບີບຈັບຮາກມັນລົງ ສະປີດ ນີ້ແຕ່ງແລ້ວໄໝ? ບໍ່ໄດ້ແລ້ວງ່າຍເດ້ນີ້ນະ ພີ່ນ້ອງເອີຍ ຄັນບໍ່ແຕ່ງອອກຄັກແນ່ ມັນປູກນານອອກ. ຄັນບໍ່ເອົາເປືອກເກົ່າມັນອອກນະ ຜັກບົ່ວຜັກທຽມນີ້ນະ ຕ່າງກັນໂລດເດີ ລອງປູກເບິ່ງໂລດ. ຄັນເອົາເປືອກເກົ່າອອກໃຫ້ລຽບຮ້ອຍແລ້ວ ໂອ້ຍ ປູກມື້ດຽວສອງມື້ເຫັນໂພໂລດແຫຼະ. ໂອ້ຍ ແມ່ນລົມ ຄືສູດແມ່ໃຫຍ່ດອກ ແມ່ໃຫຍ່ລາວພາເຮັດໃຫ້ກິນເນາະ ລາວນັ່ງແກະຢູ່ເບິດມື້ແລ້ວ ຄັນລາວຊິປູກ ລາວນັ່ງເຮັດນັ່ງແຕ່ງຂອງລາວ. ໄປແຕ່ງອອກງອກໄດ້ ມັນຟື້ນທຳມະຊາດ ຕົວນີ້ບໍ່? ເອີ ນັ້ນແຫຼະ ເອົາເປືອກເກົ່າມັນອອກ ອອກມາໄວ ຊັ້ນລະເພື່ອມັນຊິໝົນ ເປືອກເກົ່າມັນອອກບໍ່ໄດ້. ນີ້ນະ ໂອ້ ຄືນດຽວ ຄືນທີສອງ ເຫັນຕັ້ງໜໍ່ຂະຫຍາໂລດ ແຕ່ງອອກຄັກແນ່ເດ້. ບໍ່ແມ່ນຊິມືດຕາມຜູ້ອີກບໍ່ມື້ນີ້ ພີ່ນ້ອງເອີຍ? ຢ່າ ໂອ້ຍ ຄ່ຳກໍຢ່າແລ້ວ ຊິໂພນໝົດ ຄ່ຳຍັງມືດຂຶ້ນມາ. ແລ້ວປູກຊຸມນັ້ນແຫຼະ ຫັ້ນແຫຼະ ປູກຊຸມນີ້ຫັ້ນນະ ບໍ່ແລ້ວກໍບໍ່ເປັນຫຍັງດອກ ໃໝ່ກວ່າແລ້ວ ປູກ ເລີ່ມປູກຕົວນັ້ນແລ້ວກ່ອນ. ໂອ້ຍ ແມ່ບັກຫາເຮັດມັນພາດເບິດເນາະ ຜັກທຽມ ໃຫ້ມັນແກ່ຜັກທຽມໃຫ້ນະ ມັນດີໃຈເນາະ ໄດ້ເຫັນ. ຜັກທຽມກໍໄດ້ຫຼາຍ ຜັກທຽມ ເຫັນສຽງລົມບໍ່ພີ່ນ້ອງ? ສຽງລົມ ສາຍລົມໂຕນພູດັງຕາກໂລດແຫຼະ ອັນນີ້ແຫຼະເພິ່ນວ່າ. ສູງໃນບ້ານ ຢູ່ທີ່ສູງ ເຫັນບໍ່ ໜ້າຝົນມັນກໍບໍ່ຄ່ອຍເປື້ອນນະພີ່ນ້ອງ ບ້ານເຂົາບວກນະ ມັນສູງ ແມ່ນມັນຈະພູນ ຄືຫົວໂພນນີ້ ຄືຢູ່ໃນຫົວໂພນນີ້ແຫຼະ ປະມານນັ້ນແຫຼະ. ບ້ານໃນນະ ບ້ານທີ່ມີວັດ ບ້ານຕິດກັນວັດ ບ້ານໃຫຍ່ນະ ຊິລົງໄປແບບນີ້ ລົງໄປຫາບ້ານໃນນະ. ເບິ່ງຄືບໍ່ໄດ້ສູງເນາະ ແຕ່ແນມເບິ່ງຄັກຕິ ແນມແຕ່ຫ້ວຍຂຶ້ນມາຫາບ້ານປ້າບົວນະ ຊັນແກ່ເດ້ໂລດ. ແມ່ນຕົວນ້ອງໄລໄປແຮ່ງໄປສຸກນະ ເຊີນເດີ ແມ່ນວ່າເຫັນຄັກແນ່ທຸກຫຼັງຄາເຮືອນເລີຍ. ເພາະໃນເຄື່ອງບິນມັນຕົກລົງມາແລ້ວ ພາຍຸເອີຍ ເປັນຄວາມພາຍຸ ເຂົາຊິລົງຈອດແລ້ວ ໂຍນລົງມາກອງ ວ້າຍ ຄົນ 40 ຄົນ ຢູ່ໃນໃສ ປາກເຊ ເຄື່ອງບິນລາວເດ້ຕົກ ເອົາອີກແລ້ວ ເຄື່ອງບິນລາວຕົກ ລາວຕົກ. ໂອ້ຍ ດີແລ້ວນະ ທີ່ປ້າບົວບໍ່ມີເງິນລະບໍ່ໄດ້ຂີ່ເຄື່ອງບິນ ຈັ່ງບໍ່ຢ້ານເຄື່ອງບິນຕົກເນາະ ເນາະ. ແລ້ວຈ້າ. ຕອນນັ້ນບໍ່? ຕອນໄປນັ້ນບໍ່? ເປັນແນວໃດຂີ່ແຫຼະ? ມັນເປັນແນວໃດຄວາມຮູ້ສຶກນະ? ກະທຳມະດາເລີຍ ແຕ່ວ່າເວລາມັນ ມັນຈະຄືເຮົາຂຶ້ນຮອດບໍ່? ຄືເຮົາອຸ້ມລົດໄປ ວ່າ ໂຕເຮົາກໍຊິເລີ່ມ ເຊີດຂຶ້ນ. ໄມ່ເອົາຈ້າ ໄມ່ເອົາ. ໄປແລ້ວຈ້າພີ່ນ້ອງ ພົບກັນຄລິບໜ້າຈ້າ. ສະບາຍດີ ຈ້າ. ສະບາຍດີພີ່ນ້ອງ. ວ່າມັນຕິດ